ओम नमः शिवाय। शिव पार्वती स्वयंवर। शुण साधु जने शुण पवित्र पुराण। पुराण शुणिले पाप दूर हेब जान। बालक रूपरे शिव कोले बसी थिले। अंतर होइन शून्य मार्गे चली गले। मन स्थिर करी गिरी नंदिनी पार्वती। कठोर तपस्या कले स्थिर करी मती। कठोर तप साधन जह मात कले। ते तपे संतोष होई शिव प्रवेशिले। अति आनंदरे तांकु आलिंगन करी। मधुर बाणी खुशीरे कहिले मुरारी। सदा शिव कहुछन्ते पार्वती गो शुण। आखि खोल पाखरे मो रुद्र नारायण। आखि खोली पार्वती जे कले दर्शन। जया नामना सखी थिला तांकरी पासेण। उमा देवीଙ୍କ हस्ते स्वर्णमाला देला। ताहा देखि उमा देवी आनंद होइला। स्वर्गे जय जय कले अमर सकल। गिरिराज शुणी करी आनंदित मन। उभयଙ୍କ विवाह करिले संपन्न। सधवा विधुए माने हुलहुली देले। देवे दुन्दुभि बाइद स्वर्गे बजाइले। नाना रूप नाना अपसरी जे आसीण। नृत्य गीतरे सभिଙ୍କ मनକୁ तोषिण। हुलहुली शब्दरे आकाश कंपिला। ब्रह्ममती द्वारा सामवेद गान ହେଲା। जय जय ध्वनि रे दश दिग कंपिला। जगत माताଙ୍କ ବେଦୀରେ ପ୍ରବେଶ ହେଲା। ଶ୍ରୀ ସୌରଭ ଜ୍ୟୋତି ଜଗତ ମାତାର। ଦେଖାଣା ହାରି ହେଲେ ଯେ ଆଶ୍ଚର୍ଯ୍ୟ ସତ୍ୱର। ପରମା ସୁନ୍ଦରୀ ସତୀ ଜଗତ ଜନନୀ। ତାଙ୍କ ବିବାହ କଥା କି ଲେଖିବଇଁ ପୁଣି। ପିତାମହ ନିଜେ ପୁଣି ପୁରୋଧା ହୋଇଲା। ସ୍ୱୟଂ ବିଷ୍ଣୁ ବସି ବିଭା ଘରକୁ ଦେଖିଲେ। ପିତାଙ୍କ କୋଳରେ ବସି ଅଛନ୍ତି ପାର୍ବତୀ। ଦେଖି ଆନନ୍ଦିତ ହେଲେ ତହିଁ ପଶୁପତି। ସାମବେଦ ପାଠ କଲେ ସର୍ବେ ମୁନି ଗଣ। ଆକାଶ ମାର୍ଗରୁ ହେଲା ପୁଷ୍ପ ବରଷଣ। ହସ୍ତେ ଜଳ ଭରି ସତ୍ୟ ବାକ୍ୟ ଉଚ୍ଚାରଣ। ହିମଗିରି କନ୍ୟା ତାଙ୍କୁ କରିଲେ ପ୍ରଦାନ। ଜଡ଼ ହସ୍ତ କରି ପୁଣି କହନ୍ତି ବଚନ। ଦୋଷ ଦୋଷକୁ ଯେ କ୍ଷମା ଦେଇ ବଟି ଆପଣ। ଲଜ୍ଜା ହୋମ ହୋଇ ପୂର୍ଣ୍ଣାହୁତି ଯଦୁ ଦେବ। ନବୀନ ଯୁବତୀ ଆସି ଜୁଆ ଖେଳାଇବ। ହିମରାଜାଙ୍କ ଘରଣୀ ପ୍ରବେଶ ହୋଇଲେ। ସଦାଶିବଙ୍କୁ ଅନେକ ବୁଝାଇ କହିଲେ। ଦେବୀ ପାର୍ବତୀଙ୍କୁ ଯେ କହିଲେ ସତ୍ୱର। ବଡ଼ ଭାଗ୍ୟବତୀ ତୁଜେ ସ୍ୱାମୀ ଶଙ୍କର। ସୁବର୍ଣ୍ଣ ଦୀପ ଘେନିନ ହିମ ପାଟରାଣୀ। ବନ୍ଦାପନା କଲେ ଧ୍ୱନି ହେଲା ହୁଳହୁରି। ସୁଲକ୍ଷଣୀ ଯୁବତୀ ଯେ ପ୍ରବେଶ ହୋଇଲେ। ପହୁଣ୍ଡ ମଣ୍ଡାଇ ଘୋର କନ୍ୟା ଘେନି ଗଲେ। ଗହ ବିପ୍ର ଯେ ମଙ୍ଗଳ ଅଷ୍ଟକ ପଢିଲେ। ବ୍ରହ୍ମଜ୍ୟୋତି ବିବାହ ଯେ ସମ୍ପନ୍ନ କରିଲେ। ହିମାଳୟରେ ମନ୍ଦିରରେ ବର କନ୍ୟା ଦୁଇ। ଆନନ୍ଦିତ ହୋଇଲେ ଯେ ରହିଲେ ଯାଇ।